What is the square root of 0.053361? Okay, ତାର ବର୍ଗମୂଳ ବାହାର କର ବୋଲଛେ କାହା? 0.056666, କେତେ ହେବା? 0.053361 ର ରୁଟ୍ ଓଭର ବାହାର କର ବୋଲଛେ। କିଛି କରବାର ନି, କାଣା କରବ ବୋଲି କହିଥିନି? ପହଲା ସଂଖ୍ୟା ଲେଖିଦେବ। ସଂଖ୍ୟା କେତେ ଅଛେ? 53361। ତାପରେ 1 ଲେଖବ, 1 ପରେ ଯେତେଟା ଇଆଡ଼େ ପଏଣ୍ଟ ପରେ ଯେତେଟା ଅଙ୍କ ଥିବା ସେତିକିଟା ଜିରୋ ଦେବ। 1, 2, 3, 4, 5, କେତେ? 3, 3, 6ଟା ଅଛେ। 1, 2, 3, 4, 5, 6। ଆମର 53,361ର ବର୍ଗମୂଳ ବହରାବ, ହେଲା। ବର୍ଗମୂଳ ବହରାବ କେତେ ଜାଣିଛ କି? 53,361। ବୋଲେ ଇଆଡ଼ୁ ଦୁଇ ଦୁଇଟା ନେମା, ଦୁଇ ଦୁଇଟା, ଇଆଡ଼େ ନାଇଁ ନା ବୋଲେ ଗୋଟେ ଜିରୋ। ତ ଇନ କେତେ ଲେଖବାର ପଡ଼ବା ଆମକେ? 2 ଲେଖବାର। 2, 2 ଦୁଣା 4, କାଟିଦେମା ବୋଲେ 1। ତାପରେ 33 ଉତରଲା, ଏଇ ଦୁଇଟା ଇନ ମିଶିଯିବା, ମିଶିଗଲେ କେତେ ହେଇଯିବା? 4। ତାପରେ କେତେ ଲେଖଲେ ହେବା? ପାଖାପାଖି 3 4 12, 3 ଲେଖଲେ ହେବା, ଇନ 3, ଇନ 3, ଏ 3କେ ଟୋଟାଲ ସଙ୍ଗେ ଗୁଣନ କରବ, 3 3 9, 3 4 12, କାଟମା, 13ରୁ 9 କଲେ 4। ତାପରେ କେତେ ଉତରବା? 61 ଉତରବା। ଓକେ, ଏ ତିନଟା ଇନ ମିଶିଯିବା, ଇଆଡ଼କେ ଆସଲେ କେତେ ହେଇଯିବା? 46। କେତେ ଲେଖଲେ ହେବା ଦେଖ, ଇନ 1 ଲେଖଲେ, ଇନ 1 ଲେଖବାର ପରେ ଇ 1କେ ଟୋଟାଲ ସଙ୍ଗେ ଗୁଣନ କଲେ 461 ଏକା ହେବା, କଟଣା କଲେ 0। ଭାଗଶେଷ ଯଦି 0 ହେଲା ବୋଲେ ଜାନବା, ଇ ଯେନ୍ ଭାଗଫଲ ବାହାରିଛେ, ଇଟା ତାର ରୁଟ୍ ହବ। ତ କେତେ ବାହାରଲା? 231। ଇତାର ବର୍ଗମୂଳ କେତେ ବାହାରଲା? 231। ଇତାର କାଣା, 1ର ଉପରେ ଯେତେଟା ଜିରୋ ଥିବା, ସେଟା କାଣା କର, 1 ଲେଖିଦେବ ପହଲା, ଆର୍ ଯେତେଟା ଜିରୋ ଥିବା, ସେତିକିଟା ଜିରୋର ତାର ହାଫ୍ କରିଦେବ। ଛଅଟା ଜିରୋ ଅଛେ, ତାର ହାଫ୍ କେତେ ହେବା? ତିନଟା, ତ ତିନଟା ଜିରୋ କରିଦେବ। ତାପରେ ଇ ଟୋଟାଲ ସଂଖ୍ୟା ଯେତେ ଥିବା ସେତେ ଲେଖିଦେବ। ତାପରେ ତିନଟା ଜିରୋ ଅଛେ, ତିନଟା ସଂଖ୍ୟା ପୂର୍ବରୁ ପଏଣ୍ଟ ହେବା। 1, 2, 3, ତିନଟା ସଂଖ୍ୟା ପୂର୍ବରୁ ପଏଣ୍ଟ ବାହାରଲା, ତ ରାଇଟ୍ ଆନ୍ସର ହେଇଗଲା। ଓକେ, ଡାଇରେକ୍ଟ ବି କରିପାରମା ଆମେ। ଡାଇରେକ୍ଟ ଏଇ ଖାଲି ସଂଖ୍ୟାର ଆମେ ବର୍ଗମୂଳ ବହରାମା, ଯେନ୍ତା କେତେ ହେଲା ଆମର? 231। ତାପରେ କେତେଟା ସଂଖ୍ୟା ପୂର୍ବରୁ ପଏଣ୍ଟ ଅଛେ? 1, 2, 3, 4, 5, 6। ଛଅଟା ସଂଖ୍ୟା ପୂର୍ବରୁ ପଏଣ୍ଟ ଅଛେ ବୋଲେ ତାର ହାଫ୍ କରିଦେବ, କେତେ ହେଇଯିବା? 3। ତିନଟା ସଂଖ୍ୟା ପୂର୍ବରୁ ପଏଣ୍ଟ ବାହାରବା, 1, 2, 3, ସରିଲା। ଓକେ।